ສະຫວັດດີຈ້າ ມາພົບພໍ້ກັນຄືເກົ່າຄືເດີມກັບສາວອຸດອນຈ້າ. ມື້ນີ້ສາວອຸດອນກໍມີເມນູມາຝາກມາຕ້ອນພີ່ປ້ານ້າອາຄືເກົ່າຄືເດີມເນາະຈ້າເນາະ. ສາວອຸດອນມາເຮັດເຂົ້າຕົ້ມທະເລຈ້າ. ຖ້າວ່າທະເລມື້ນີ້ສາວອຸດອນກັບປາໝຶກບໍ່ມີເນາະຈ້າເນາະ ປາໝຶກໝົດຈ້າ. ກໍເລີຍໄດ້ເນື້ອປາເກົາຈ້າ ທີ່ສາວອຸດອນຫັ່ນເພິ່ງແລ້ວຈ້າ. ປາເກົາກັບກຸ້ງຈ້າ. ນີ້ຈ້າ ເຄື່ອງເຂົ້າຕົ້ມສາວອຸດອນກໍມີກະທຽມຈຽວຈ້າ ທີ່ສາວອຸດອນຈຽວເພິ່ງເສັດເນາະຈ້າເນາະ ແລ້ວກໍຂຶ້ນຊ່າຍຫັ່ນຈ້າ ພິກນ້ຳສົ້ມຈ້າ ພິກໄທຈ້າ ແລ້ວກໍເຕົ້າຈຽວຈ້າ ແລ້ວກໍຂ່າບົດຈ້າ ບົດລະອຽດເນາະຈ້າເນາະ. ຕໍ່ມານີ້ກໍຄືນ້ຳຊຸບຂອງສາວອຸດອນເຮັດໄວ້ຈ້າ. ອັນນີ້ຄືນ້ຳຊຸບເຂົ້າຕົ້ມທີ່ສາວອຸດອນຕຽມໄວ້ເນາະຈ້າເນາະ. ມາເດີຈ້າເດີ ຫາກພີ່ປ້ານ້າອາທ່ານໃດຍັງບໍ່ທັນໄດ້ມີເມນູອາຫານທ່ຽງ ແວະມາຊິມມາຮັບປະທານນຳສາວອຸດອນໄດ້ເດີຈ້າ. ສາວອຸດອນກໍກາບຂອບພະຄຸນຫຼາຍໆເດີຈ້າ ທີ່ຕິດຕາມສາວອຸດອນເນາະຈ້າເນາະ ທີ່ຮັບຊົມສາວອຸດອນຢູ່ເນາະຈ້າ. ຫາກເມນູອາຫານໃດທີ່ສາວອຸດອນເຮັດບໍ່ຖືກໃຈພີ່ປ້ານ້າອາ ບໍ່ສວຍບໍ່ງາມ ສາວອຸດອນກໍກາບຂໍໂທດຂໍອະໄພນຳເນາະຈ້າເນາະ. ກາບຂອບພະຄຸນຫຼາຍໆຈ້າ. ສະຫວັດດີຈ້າ.